ଯାଉଛୁ। ଗାଇସ୍, ଇହାଦେ ଆମେ ଯାଉଛୁ। ଏଟା କୋଣାର୍କ ରାସ୍ତା। ପୁରୀ କୋଣାର୍କରୁ। ଚନ୍ଦ୍ରଭାଗା। ଚନ୍ଦ୍ରଭାଗା ଦେଖବାର୍ କେ ଯାଉଛୁ। ଚନ୍ଦ୍ରଭାଗା ସି ବିଚ୍ ନିକେ ଯାଉଛୁ ଆମେ। ଲାଗି ଯାଇଥିଲା ନା? କୋଣାର୍କ ବହୁତ ମତେ ସୋସ୍ କରୁଥିଲା, ଲାଗି ମୁଇଁ 7 ଅପ୍ କିନଲି। ଆଉ ମା କଫି। 7 ଅପ୍ ଟା। କେବେ ଶୁଣ ଟିକେ ଯିବାର କଥା। ବହୁତ ବଢ଼ିଆ। ଇଟା ନାଇଟ୍ ଭ୍ୟୁ ଏ ଆମର୍ କୋଣାର୍କର। ଆଉ ଇନୁ ମୁଇଁ ଅଛେ। ଇନୁ ବାବୁ ଦୁଇ ଦୁଇଟା କାଣା ଧରିଛୁ ରେ? ଯୋଡ଼େ କେନ୍ ଧରିଛେ, ଏଇଟା ମୋରଟା, ଏଇଟା ମାରଟା ଏ। ଓହୋ, ମଜା ଏ, ମଜା, ମଜା, ମଜା। ଦେଖ, ଦେଖ ସମସ୍ତେ, କେନ୍ତା ପୁରା ନାଇଟ୍‌ର ତାର କେତେ ବଢ଼ିଆ ଅଛେ ତାର ଭ୍ୟୁଟା। ଏଟା ପୁରାପୁରି ଓଡ଼ିଆ ଭ୍ଲଗ୍ ଏଥର ବନା ହେଇଛେ। ହଁ। କି ସମସ୍ତଙ୍କୁ ବହୁତ ଭଲ ଲାଗବା ବୋଲି। ହଁ, ଆଉ ନା ଓଡ଼ିଆ ଲୋକମାନେ ଆମକୁ କମେଣ୍ଟ ବି କରୁଥିଲେ କି ଓଡ଼ିଆ ଭ୍ଲଗଟେ ବନାଅ, ଓଡ଼ିଆ ଭ୍ଲଗଟେ ବନାଅ। ଆମେ ବନେଇଦେଲୁ। ଇହାଦେ ଇ ଭ୍ଲଗ୍ ବହୁତ ଲମ୍ବା ହେବା ହେ, ଏଣ୍ଡ ତକ୍ ପ୍ଲିଜ ଦେଖବ ଆଉ ଲାଇକ୍ ସବସ୍କ୍ରାଇବ୍ କରବ ଆଉ ସେୟାର କରିଦେବ ଜହନ ଜହ। ଆମେ ତମର ଲାଗି ବହୁତ ଛୋଟ ଛୋଟ ଜିନିଷ ମାନକୁ ବୋଲେ ରେକର୍ଡ କରୁଛୁଁ। ଆଉ ଇ ଭିଡିଓକେ ଆମକୁ ବନାବାର ଲାଗି ନା 10 ଆୱାର୍ସ ନୁ ବୋଲେ ଜହ ଟାଇମ୍ ଲାଗିଛେ। ମିନ୍ସ ଟୋଟାଲି ଆମକୁ 2 ଦିନ ଲାଗିଛେ ଏଇଟାକେ ବନାବାର ଲାଗି। ତ ପ୍ଲିଜ ଆପଣ ଏଟାକେ ଲାଇକ୍ ସବସ୍କ୍ରାଇବ୍ କରବେ ଆଉ କମେଣ୍ଟ ପ୍ଲିଜ ଆଡ୍ କରିଦେବେ ଗୁଟେ ଭଲଟା। Thank you. ଯେନ୍ତା ସବୁଥିରେ କରସନ୍, ହେନ୍ତା ବଢ଼ିଆ କମେଣ୍ଟଟେ ଲେଖିଦେବେ। ମୁଡ୍ ବିଗଡ଼ି ଯାଏସି ଟିକେ ଟିକେ। 5 ମିନିଟ୍ ଡେରି ହେଇଗଲା, ଟିକେଟ୍ ନାଇଁ ମିଲଲା, ଫେର୍ ଥାର୍ଡ ଶୋର ଟିକେଟ୍ ନେବାର ଅଛେ, ଲାଇଟ୍ ଶୋର, ବେଲେ ତାର ମୁଡ୍ ଟିକେ ବିଗଡ଼ି ଯାଇଛେ। ମୋର ଆଡ଼େ ଗୋଟେ ବନେଇଦେବ। ଯେମିତି ଜିନିଷ ସେମିତି ପଇସା। ବାବୁର ତ ଗରମିନୁ ବେହାଲ ହେଇଗଲାନ, ହେଥିର୍ ଲାଗି କାଣା କହେସନ୍ କି ଫ୍ୟାନ୍ ଧରିଛେ। ଫ୍ୟାନ୍ ଆଉ ଖେଲନା ଉପରେ ବହୁତ ଇଣ୍ଟରେଷ୍ଟ, ସବୁ ଜିନିଷରେ ତାର ଇଣ୍ଟରେଷ୍ଟ। ସପିଂ ଆମେ କରୁଛୁଁ, ଇଟା କୋଣାର୍କରେ ସପିଂ କରୁଛୁଁ। ମିଲବା ସୂର୍ଯ୍ୟ ନମସ୍କାରର ହର ଏକ ପୋଜ୍। ଆଉ ଇଟା ହଉଛେ କୋଣାର୍କରେ ଥିବାର ମ୍ୟୁଜିୟମ୍, ଯେନ୍ ମ୍ୟୁଜିୟମ୍‌ରେ କି, ମାନେ କୋଣାର୍କର ଇତିହାସକେ ନେଇକରି କାଣା କାଣା ଜିନିଷ୍ ଅଛେ, ସବୁ ଜିନିଷ୍ ଆପଣ ଇ ମ୍ୟୁଜିୟମ୍‌କେ ଆସଲେ ଦେଖବାର୍‌କେ ପାଏବେ। ଇଟା ହଉଛେ ମ୍ୟୁଜିୟମ୍‌ର ପୁରା ଭ୍ୟୁ। LCDରେ ଆପଣଙ୍କୁ ପୁରା ହିଷ୍ଟ୍ରି ଦେଖାବେ ସେମାନେ। ଆଉ LCDରେ ଆପଣ ଦେଖବାର୍‌କେ ପାଏବେ କି କୋଣାର୍କ ମନ୍ଦିର କେନ୍ତା କରି ତିଆରି ହେଲା, ଲୋକମାନେ କେନ୍ତା କରି କୋଣାର୍କ ମନ୍ଦିରର କଲଚର, ହେରିଟେଜ୍, ଇ ସବୁ ଜିନିଷ୍ ପଛାଡ଼େ କାଣା କାଣା କାରଣ ଅଛେ, ଏଭ୍ରିଥିଙ୍ଗସ୍ ଆପଣ ଇନୁ ଦେଖବାର୍‌କେ ପାଏବେ। ଇ ମା ଗୋ, ବାବୁର ସବୁବେଲେ ଚାଲିଥିସି ଟିଙ୍ଗ ଟିଙ୍ଗ। ଏଟା ମ୍ୟୁଜିୟମର ଭିତରଟା, ମ୍ୟୁଜିୟମର ଭିତରକେ ଯଦି ଦେଖମା, ଆସିଗଲି ଭିଡିଓରେ। ଓ, ଉଦ୍ମେସନ୍। ଇହାଦେ ଆମେ ସୂର୍ଯ୍ୟ ମନ୍ଦିରର ମ୍ୟୁଜିୟମ ଦେଖୁଛୁ। ସୂର୍ଯ୍ୟ ମନ୍ଦିର ମ୍ୟୁଜିୟମ। ଗାଇସ୍, ଦେଖ, ଏଇଟା ସବୁ, ଏଇଟା ଯେତେବେଳେ ମନ୍ଦିର ବନା ହଉଥିଲା ନା, ସେଟା ରାଜାମାନେ ଆସିକରି ନା ଦେଖୁଥିଲେ କି ମନ୍ଦିର କେନ୍ତା କରି ବନା ହଉଛେ, ଠିକ୍ ବନା ହଉଛେ କି ନାଇଁ। ଏଇଟା ସବୁ ଦେଖବାର୍ ଲାଗି ଆଉ ଚେକ୍ କରବାର୍ ଲାଗି ଏନକେ ଆସୁଥିଲେ। ଗୋଟେ ଜିନିଷ୍ ହେନୁ ଦେଖଲୁ କେଁ ରେ ବାବୁ? କେନୁ କହ ତ? କେନୁ? ଆମେ ଯେନ୍ ଯାଇଥିଲା ପୁରୀ ମନ୍ଦିରରେ, ପୁରୀ ମନ୍ଦିରରେ ତ ମୋବାଇଲ ଏଲାଉ ନାଇଁନ, ତ ଇନୁ ବହୁତ ଗୁଡ଼େ କାରୁକାର୍ଯ୍ୟ ଆପଣଙ୍କୁ ମାନଙ୍କୁ ଦେଖବାର୍ କେ ମିଲବା। ଆଉ ଗାଇସ୍, ଇଆଡ଼େ ଆମର ପଛାଡ଼େ ନା ହ୍ୱିଲ୍ ଅଫ୍ କୋଣାର୍କ ବି ଅଛେ, ମତଲବ ଚକ୍କା କୋଣାର୍କର। ଆସ, ତମକୁ ଦେଖଉଛୁ। କେନ୍ ହେଇଛି କୋଣାର୍କ ଚକ୍କା? ଓହୋ, କୋଣାର୍କ ଚକ। ଚକ୍ର ଗାଇସ୍, ଏ ଦେଖ, ଏଟା ଗୁଟେ ଉଖରା କପଡ଼ା ବାଗେରଟା ଏ। କି ଜାନେ କାଣା ଏତି, ବାକି ନାଇଁ ଜାନି, କିଛି ତ ଥିବା। ଚାଲ, ଚକ୍ର ଦେଖି ଯାଉ। ଚାଲ, ଏଇଟା ତାର ମନା ଅଛେ, ତାର ପରେ ବି ମୋର୍ ପୁଅର ହାତେ ଗୋଡ଼ କାମ ପୁରା ଟଚ୍ ଛଡ଼ା କିଛି। ଇ ପୁରା ଭ୍ଲଗ୍‌ରେ ମୋର୍ ପୁଅ ପୁରା 80% ହେଲ୍ପ କଲାନ, ସବୁ ଡେସ୍କ୍ରାଇବ୍ କରୁଛେ। ଇଟା ଆମର କାରୁକାର୍ଯ୍ୟ ଏ, ନବଗ୍ରହ କାରୁକାର୍ଯ୍ୟ କହେସନ୍ ଇଟାକେ। ନାଇଁ, ଇଟା ନବଗ୍ରହ ଅଛନ୍ ଇନୁ। ତ ଗାଇସ୍, ଇନୁ ଆମକୁ ସବକୁ ଫିଲ୍ମ ଦେଖବାର୍ ମିଲଲା। କୋଣାର୍କ ହେରିଟେଜ ଉପରେ ଫିଲ୍ମ। ହଁ, କୋଣାର୍କର ହିଷ୍ଟ୍ରି ଉପରେ। ହିଷ୍ଟ୍ରି ଉପରେ ଫିଲ୍ମ ହେ ତ? ହଁ, ହିଷ୍ଟ୍ରି ଉପରେ ହିଁ ହେ। ହଉ, ହଉ, ଚାଲ, ଚାଲ, ଆଗକେ ଚାଲ। ଏ କୋଣାର୍କ ହେରିଟେଜ ଉପରେ ନାଇଟ୍ ଶୋ ଚାଲସି। ଲାଇଟ୍ଟା ଟିକେ ବଢ଼ା, ଲାଇଟ୍ଟା। ଦେଖ ଗାଇସ୍। ତ ଗାଇସ୍ ଦେଖ, ଇଟା ଆମେ ସେ ଫିଲ୍ମ ଦେଖିକରି ଇଟା ବାହାରଲୁ, ହିଷ୍ଟ୍ରି ପୁରା ଜାନି। ଫିଲ୍ମ କେ, ଫିଲ୍ମ ହେ? ହଁ, ଫିଲ୍ମଟେ ତ ଥିଲା, ଆଉ କାଣା। ବାକି ହେଡଫୋନ୍ ଲଗେଇକରି ଶୁନବାର ବହୁତ ମଜା ଆଲା। ଲାଇଟ୍ ଶୋ ଥିଲା ହେଟା, ହେଟା ଲାଇଟ୍ ଶୋ କହେସନ୍। କୋଣାର୍କରେ ଲାଇଟ୍ ଶୋ। ବାକି ଫିଲ୍ମ ଟାଇପର ତ ଥିଲା ନା। ବୋଇଲେ ତମକୁ ସନ୍ଧ୍ୟାରେ କୋଣାର୍କ ଆସବାର୍ କେ ହିଁ ପଡ଼ବା। ରାତିରେ ଇନୁ ବହୁତ ବଢ଼ିଆ ଲାଗସି। तो हेलो गाइस, ये देखो, ये हम लोग टैक्सी में हैं और हम लोग जा रहे हैं अभी होटल। कोणार्क में भाई लाइट शो बहुत अच्छा।